หนูเป็นคนลาวที่ชอบการใช้ชีวิตในเมืองไทยมากๆ เลยค่ะ หนูพยายามตั้งใจทำงานเก็บเงินเพื่อได้เรียนต่อในไทย เพื่อที่จะเรียนให้จบและหาความรู้เพิ่มเรื่อยๆ ค่ะ ตั้งแต่มาเรียนต่อที่ไทย เข้ามาใช้ชีวิตในไทย เจอคนที่ไม่ชอบ เจอคนที่ดราม่าใส่เยอะมากเลยค่ะ แต่ว่าตัวหนูเองก็ไม่เคยสนใจ เพราະສຸດທ້າຍແລ້ວຄົນພວກນັ້ນກໍໄມ່ໄດ້ມີສ່ວນໃນການໃຊ້ຊີວິດຂອງໜູຄ່ະ. ຄົນທີ່ໄດ້ມີໂອກາດເຂົ້າໄປຮ່ຳຮຽນຢູ່ປະເທດໄທ ກໍບອກເລີຍວ່າເກັ່ງແຮງເນາະພີ່ນ້ອງເນາະ. ການສຶກສາໄທກະໃຊ້ຄຳວ່າເປັນການສຶກສາທີ່ມີຄຸນນະພາບເນາະພີ່ນ້ອງ. ທາງປະເທດໄທເພິ່ນໃຫ້ຄວາມສຳຄັນກ່ຽວກັບການສຶກສາເນາະ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ. ມາພົບມາພໍ້ກັບສາວຫຼ້າຢູ່ເຮືອນເດີພີ່ນ້ອງ. ສະບາຍດີຕອນ 5 ໂມງກວ່າເນາະພີ່ນ້ອງເນາະ. ພໍ່ແພັດຕີ້ກັບຄົນນ້ອຍກະພາກັນໄປຫາເກືອເປັດເກືອໄກ່ແລ້ວພີ່ນ້ອງຈ໋າ. ສາວຫຼ້າກະເພິ່ງຊິໄດ້ມາຖ່າຍຄລິບຍາມມື້ແລງເນາະພີ່ນ້ອງເນາະ. ບໍ່ຮູ້ວ່າເປັນຫຍັງຊ່ວງນີ້ພີ່ນ້ອງຈ໋າ ສາວຫຼ້າມີຄວາມຮູ້ສຶກວ່າສາວຫຼ້າເບິດໄຟໃນການຖ່າຍຄລິບເນາະພີ່ນ້ອງເນາະ. ເນື່ອງຈາກວ່າຊ່ວງນີ້ບໍ່ຮູ້ວ່າເປັນນຳຫຍັງຫັ້ນນະພີ່ນ້ອງ. ສາວຫຼ້າເຮັດຄລິບຫຍັງລົງໄປກໍບໍ່ຄ່ອຍຟີດ ບໍ່ຄ່ອຍຂຶ້ນນະພີ່ນ້ອງ. ຍອດວິວນີ້ແບບຕົກແຮງເນາະພີ່ນ້ອງເນາະ. ກໍເລີຍມີຄວາມຮູ້ສຶກວ່າ ເຮົາຊິເຮັດຄລິບຫຍັງລົງໄປເນາະ ເຮົາຊິເຮັດຄລິບຫຍັງເນາະ ຈັ່ງ FC ຈັ່ງຊິເບິ່ງ ອີ່ຫຍັງປະມານນີ້ນະພີ່ນ້ອງ. ສາວຫຼ້າໄປເຫັນນ້ອງສາວສາວຫຼ້າເວົ້າໃຫ້ຟັງວ່າ ມີພີ່ FC ຖາມວ່າ ຄືບໍ່ເຫັນສາວຫຼ້າລົງຄລິບວ່າຊັ້ນ. ແຕ່ຄວາມຈິງແລ້ວສາວຫຼ້າລົງຄລິບທຸກມື້ເດີພີ່ນ້ອງ, ແຕ່ພີ່ນ້ອງ FC ເພິ່ນບອກວ່າບໍ່ຄ່ອຍເຫັນສາວຫຼ້າລົງຄລິບ. ອາດຊິເປັນທີ່ວ່າ AI ບໍ່ນຳສົ່ງເນາະ, ເພາະວ່າຄລິບສາວຫຼ້າກະບໍ່ຄ່ອຍເປັນກະແສທຸກມື້ນີ້ພີ່ນ້ອງ, ແບບວ່າບໍ່ຄ່ອຍຟີດ ບໍ່ຄ່ອຍແບບມີຍອດຫັ້ນນະພີ່ນ້ອງ. ຄືຢ່າງນ້ອງສາວສາວຫຼ້າເພິ່ນກະຢຸດຖ່າຍໄປ ໃຊ້ຄຳວ່າປະມານອາທິດກວ່າໆໄດ້ແຫຼະພີ່ນ້ອງ. ມີ FC ສາວຕຸກ Channel ເພິ່ນກະຖາມສາວຫຼ້າຢູ່ເດ້ວ່າ ຄືບໍ່ເຫັນສາວຕຸກຖ່າຍຄລິບ ຄືບໍ່ເຫັນສາວຕຸກເຮັດຄລິບ ເລີກເຮັດລະບໍ່ ເພິ່ນວ່ານະພີ່ນ້ອງ. ທາງສາວຕຸກເພິ່ນກະບອກວ່າຊ່ວງນີ້ເພິ່ນເບິດໄຟ ເພິ່ນວ່າ ເພິ່ນຂໍພັກກ່ອນປະມານຈັກອາທິດ ອາທິດກວ່າໆເນາະ. ຖ້າຫາກວ່າເພິ່ນແບບລວບລວມກຳລັງໃຈໄດ້ມື້ໃດ ແລ້ວເພິ່ນຊິມາຖ່າຍຄລິບຕໍ່ເນາະພີ່ນ້ອງ. ຄືຢ່າງສາວຕຸກເພິ່ນກະຍັງບໍ່ຜ່ານກົດຈັກເທື່ອເນາະພີ່ນ້ອງເນາະ. ສາວຫຼ້າກະຈັກຊິຊ່ວຍນ້ອງຈັ່ງໃດຫັ້ນນະພີ່ນ້ອງ. ຂະໜາດສາວຫຼ້າເອງນີ້ຜູ້ຕິດຕາມນີ້ 30,000 ກວ່າ ເກືອບ 40,000 ແລ້ວ, ຂະໜາດນີ້ກະຍັງແບບວ່າຍອດຕົກເນາະພີ່ນ້ອງເນາະ. ເດືອນນີ້ບໍ່ຮູ້ຊິໄດ້ຖອນຫຼືເປົ່າເນາະພີ່ນ້ອງເນາະ. ແຕ່ກະບໍ່ເປັນຫຍັງພີ່ນ້ອງ, ສາວຫຼ້າກະຊິພະຍາຍາມຖ່າຍຄລິບເນາະ, ກະພະຍາຍາມເບິ່ງຂ່າວເບິ່ງຄລິບຫັ້ນນະພີ່ນ້ອງ. ສິ່ງໃດທີ່ເປັນກະແສ ສິ່ງໃດທີ່ພໍເອົາມານຳສະເໜີໄດ້ໃນມຸມມອງຂອງສາວຫຼ້າ ສາວຫຼ້າກະຊິນຳສະເໜີເນາະພີ່ນ້ອງເນາະ. ສາວຫຼ້າກະຂໍຝາກໃຫ້ພີ່ນ້ອງ FC ທຸກຄົນ ຄອຍເປັນກຳລັງໃຈໃຫ້ສາວຫຼ້າແດ່ເດີ, ເບິ່ງຄລິບເບິ່ງໂຄສະນາໃຫ້ສາວຫຼ້າແດ່ເດີ, ພໍຊິໄດ້ມີລາຍໄດ້ເນາະພີ່ນ້ອງເນາະ. ເດືອນນີ້ກະວັນທີ 20 ແລ້ວຫັ້ນນະພີ່ນ້ອງ, ສາວຫຼ້າຍັງບໍ່ໄດ້ເງິນເລີຍພີ່ນ້ອງຈ໋າ, ບໍ່ຮູ້ວ່າຊິໄດ້ຖອນຫຼືເປົ່ານະເດືອນນີ້ເນາະພີ່ນ້ອງເນາະ. ໂອເຄພີ່ນ້ອງ, ມື້ນີ້ສາວຫຼ້າກະມີເລື່ອງລາວຂອງເດັກລາວຄົນໜຶ່ງທີ່ເຂົ້າໄປຮຽນຢູ່ປະເທດໄທເນາະພີ່ນ້ອງ. ເດັກລາວຄົນນີ້ກະໃຊ້ຄຳວ່າພູມໃຈກັບການທີ່ໄດ້ເຂົ້າໄປຮຽນຢູ່ປະເທດໄທນະພີ່ນ້ອງ. ບອກເລີຍວ່າການສຶກສາເປັນສິ່ງສຳຄັນເນາະ. ການສຶກສາເປັນໃບເບີກທາງໃຫ້ກັບຄົນສະໄໝນີ້ ຍຸກນີ້ອີ່ຫຼີເດ້ພີ່ນ້ອງ, ໂດຍສະເພາະຄົນລາວເນາະ. ຄົນທີ່ໄດ້ມີໂອກາດເຂົ້າໄປຮ່ຳຮຽນຢູ່ປະເທດໄທ ກໍບອກເລີຍວ່າເກັ່ງແຮງເນາະພີ່ນ້ອງເນາະ. ການສຶກສາໄທກະໃຊ້ຄຳວ່າເປັນການສຶກສາທີ່ມີຄຸນນະພາບເນາະພີ່ນ້ອງ. ທາງປະເທດໄທເພິ່ນໃຫ້ຄວາມສຳຄັນກ່ຽວກັບການສຶກສາເນາະ. ເວລາເຮົາຮຽນຈົບມາກະມີວຽກມີງານຮອງຮັບເນາະພີ່ນ້ອງ. ຄົນໃດທີ່ມີໂອກາດໄດ້ເຂົ້າໄປຮ່ຳຮຽນຢູ່ໄທ ກໍບອກເລີຍວ່າເປັນຄົນທີ່ໂຊກດີ ແລ້ວກໍເປັນຄົນທີ່ເກັ່ງ ເປັນຄົນທີ່ມີລະບຽບວິໄນແຮງເນາະພີ່ນ້ອງເນາະ. ໂອເຄພີ່ນ້ອງ, ດຽວເຮົາໄປເບິ່ງຄລິບກັນກ່ອນເນາະວ່າ ນ້ອງສາວລາວຄົນນີ້ເພິ່ນຊິເວົ້າແບບໃດເນາະພີ່ນ້ອງເນາະ, ກ່ຽວກັບການໄດ້ເຂົ້າໄປຮຽນຢູ່ປະເທດໄທ, ຮຽນໄປນຳ ເຮັດງານໄປນຳ, ບອກເລີຍວ່າເກັ່ງແຮງເນາະພີ່ນ້ອງເນາະ. ກ່ອນອື່ນເບິດ ສາວຫຼ້າກໍຕ້ອງຂໍອະນຸຍາດເຈົ້າຂອງຄລິບເດີ, ຂໍອະນຸຍາດມານຳສະເໜີເລື່ອງລາວນີ້ຕໍ່ເນາະ. ຢ່າງໜ້ອຍໆກໍໃຫ້ເປັນແຮງບັນດານໃຈໃຫ້ກັບຄົນລຸ້ນຫຼັງ, ໃຫ້ເປັນແບບຢ່າງກັບຄົນລຸ້ນຫຼັງທີ່ຢາກມີແຜນຢາກເຂົ້າໄປຮຽນຕໍ່ຢູ່ປະເທດໄທເນາະພີ່ນ້ອງເນາະ. ໄປພີ່ນ້ອງ, ດຽວເຮົາໄປເບິ່ງຄລິບກັນກ່ອນເລີຍ. หนูเป็นคนลาวที่ชอบการใช้ชีวิตในเมืองไทยมากๆ เลยค่ะ พยายามตั้งใจทำงานเก็บเงินเพื่อได้เรียนต่อในไทย เพื่อที่จะเรียนให้จบและหาความรู้เพิ่มเรื่อยๆ ค่ะ ตั้งแต่มาเรียนต่อที่ไทย เข้ามาใช้ชีวิตในไทย เจอคนที่ไม่ชอบ เจอคนที่ดราม่าใส่เยอะมากเลยค่ะ แต่ว่าตัวหนูเองก็ไม่เคยสนใจ เพราะสุดท้ายแล้วคนพวกนั้นก็ไม่ได้มีส่วนในการใช้ชีวิตของหนู ກັບຕົວເອງ. ໜູຈະພະຍາຍາມຮຽນໃຫ້ຈົບ ແລະ ຈະໄດ້ເປັນໃບເບີກທາງໃນຊີວິດຄ່ະ. ຖ້າຫາກວ່າໜູຮຽນຈົບໃນໄທແລ້ວ ໄດ້ທຳງານໃນໄທ ຈະເປັນໂອກາດ ແລະ ເປັນງານທີ່ດີມາກໆສຳລັບຕົວໜູເລີຍຄ່ະ. ເຫຼືອແຄ່ອີກ 1 ປີເທົ່ານັ້ນ. ດີໃຈນະຄະທີ່ໄດ້ໃສ່ຊຸດນັກສຶກສາໄທ ເພາະໄມ່ຄິດເໝືອນກັນວ່າຕົວເອງຈະໄດ້ມີໂອກາດໄດ້ໃສ່. ນີ້ແຫຼະພີ່ນ້ອງ ອັນນີ້ກໍຄືຄລິບຂອງນ້ອງຕຸກຕາ ສາວລາວຮຽນໄທເນາະພີ່ນ້ອງ. ນ້ອງບອກວ່ານ້ອງເປັນຄົນທີ່ມັກ ຫຼືວ່າຊອບໃນການໃຊ້ຊີວິດຢູ່ປະເທດໄທເນາະ ເພາະວ່າປະເທດໄທໃຫ້ໂອກາດດີໆຫຼາຍໆຢ່າງໃຫ້ກ່ຽວກັບນ້ອງເນາະ. ນ້ອງໄດ້ມີໂອກາດໄດ້ເຂົ້າໄປຮຽນຢູ່ປະເທດໄທເນາະພີ່ນ້ອງ ບອກເລີຍວ່າເປັນໂອກາດທີ່ດີເນາະ. ຄືຢ່າງນ້ອງຕຸກຕານີ້ກໍເປັນລູກເຄິ່ງໄທລາວເນາະພີ່ນ້ອງ. ນ້ອງເປັນແບບຢ່າງທີ່ດີໃຫ້ກັບຄົນລຸ້ນຫຼັງຢູ່ ສປປ ລາວ ນີ້ແບບວ່າສຸດຍອດເນາະພີ່ນ້ອງເນາະ. ບອກເລີຍວ່າປະເທດໄທນະໃຫ້ໂອກາດຄົນລາວນີ້ຫຼາຍເດ້ພີ່ນ້ອງ. ສາວຫຼ້າເຊື່ອເດ້ກັບຄຳວ່າຄົນໄທຮັກຄົນລາວຄືລູກຄືຫຼານ, ຄົນໄທໃຫ້ໂອກາດຄົນລາວກ່ອນສະເໝີນະພີ່ນ້ອງ. ສາວຫຼ້າເຫັນຫຼາຍຄົນເນາະ ທີ່ເຂົ້າມາປະເທດໄທແລ້ວປະສົບຄວາມສຳເລັດ ບໍ່ວ່າຊິຊ່ອງທາງໃດກໍຕາມຫັ້ນນະພີ່ນ້ອງ, ເພາະວ່າຄົນໄທເພິ່ນໃຫ້ໂອກາດຄົນລາວຢູ່ແລ້ວເນາະພີ່ນ້ອງເນາະ. ບໍ່ວ່າຊິເຮັດທຸລະກິດ, ບໍ່ວ່າຊິນັກສຶກສາ, ບໍ່ວ່າຊິເປັນຊົນຊັ້ນແຮງງານເນາະພີ່ນ້ອງ, ທຸກຄົນທີ່ກ້າວຂາເຂົ້າມາໃນປະເທດໄທ ບອກເລີຍວ່າປະສົບຄວາມສຳເລັດທຸກຄົນເນາະ ຖ້າຫາກວ່າຄົນຄົນນັ້ນມີຄວາມຕັ້ງໃຈເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ອັນນີ້ກໍຄືສິ່ງທີ່ຄົນລາວເວົ້າເຖິງປະເທດໄທເນາະພີ່ນ້ອງ. ບອກເລີຍວ່າປະເທດໄທນະມີດີຫຼາຍຢ່າງເນາະພີ່ນ້ອງ, ແຮ່ງເປັນການສຶກສາ ບອກເລີຍວ່າໃຊ້ຄຳວ່າອັນດັບຕົ້ນໆຂອງໂລກເນາະພີ່ນ້ອງ. ການສຶກສາຂອງໄທ ເຂົາເຈົ້າໃຫ້ຄວາມສຳຄັນເນາະ, ຖ້າຫາກວ່າເຮົາຮຽນຈົບມາແລ້ວ ເຂົາເຈົ້າມີງານຮອງຮັບເນາະພີ່ນ້ອງ, ບໍ່ມີຄຳວ່າຕົກງານຢູ່ໃນປະເທດໄທເນາະພີ່ນ້ອງ. ບອກເລີຍວ່າງານນີ້ຫຼາຍແຮງ, ຖ້າຫາກເຮົາມີຄວາມສາມາດ ເງິນນີ້ບໍ່ຕ້ອງເວົ້າເຖິງເນາະພີ່ນ້ອງເນາະ. ຄືຢ່າງນ້ອງຕຸກຕາເພິ່ນບອກວ່າ ເພິ່ນຊິພະຍາຍາມຕັ້ງຕົວ ພະຍາຍາມຮຽນໃຫ້ຈົບ, ຮຽນຈົບແລ້ວເພິ່ນກໍຊິເຮັດງານຢູ່ປະເທດໄທເນາະພີ່ນ້ອງ, ເພາະວ່າເພິ່ນບອກວ່າເພິ່ນຮັກໃນການໃຊ້ຊີວິດຢູ່ປະເທດໄທເນາະ. ນີ້ແຫຼະພີ່ນ້ອງ ອັນນີ້ກໍຄືສິ່ງທີ່ຄົນລາວໃຊ້ຄຳວ່າມີຄວາມສຸກທີ່ໄດ້ເຂົ້າມາໃຊ້ຊີວິດຢູ່ປະເທດໄທ, ທີ່ໄດ້ເຂົ້າມາຮຽນຢູ່ປະເທດໄທເນາະ. ບອກເລີຍວ່າອີກຫຼາຍໆຄົນຢາກມີໂອກາດຄືນ້ອງຕຸກຕາເນາະພີ່ນ້ອງ. ຄືຢ່າງນ້ອງຕຸກຕານີ້ກໍບອກເລີຍວ່າເປັນຄົນທີ່ໂຊກດີແຮງ, ເປັນຄົນທີ່ເກັ່ງເນາະພີ່ນ້ອງ, ມີລະບຽບວິໄນໃນການໃຊ້ຊີວິດຢູ່ປະເທດໄທນີ້ ບອກເລີຍວ່າດີຢ້ຽມເນາະ. ນ້ອງກໍເປັນອິນຟູຄົນໜຶ່ງທີ່ມີຊື່ສຽງຢູ່ໃນປະເທດໄທເນາະພີ່ນ້ອງ. ນ້ອງກໍໄດ້ຮັບໂອກາດດີໆຫຼາຍຢ່າງຈາກປະເທດໄທເນາະ. ສາວຫຼ້າກໍເບິ່ງຕາມຄລິບຂອງນ້ອງ, ຕາມຊ່ອງທາງຂອງນ້ອງ, ບອກເລີຍວ່ານ້ອງໄດ້ຮັບໂອກາດດີໆຫຼາຍຢ່າງຈາກຄົນໄທເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ, ສາວຫຼ້າກໍເຫັນແລ້ວກໍຂໍສະແດງຄວາມຍິນດີກັບຄົນລາວທຸກຄົນທີ່ເດີນທາງເຂົ້າມາປະເທດໄທ ແລະ ປະສົບຄວາມສຳເລັດເນາະພີ່ນ້ອງ, ບໍ່ວ່າຊິຊ່ອງທາງໃດກໍຕາມເນາະ. ບໍ່ວ່າຊິເປັນຊົນຊັ້ນແຮງງານ, ບໍ່ວ່າຊິເປັນຊົນຊັ້ນນັກທຸລະກິດ, ບໍ່ວ່າຊິເປັນນັກສຶກສາເນາະພີ່ນ້ອງເນາະ, ກໍຂໍໃຫ້ທຸກຄົນປະສົບຄວາມສຳເລັດເນາະພີ່ນ້ອງ. ແລະ ທີ່ສຳຄັນເນາະພີ່ນ້ອງເນາະ, ເຮົາຈົ່ງຢູ່ໃນປະເທດໄທໃຫ້ຖືກຕ້ອງຕາມກົດໝາຍເນາະ, ຢ່າໄປສ້າງບັນຫາໃຫ້ປະເທດໄທເນາະພີ່ນ້ອງ, ແລະ ເຮົາຊິຢູ່ປະເທດໄທແບບຍາວໆເນາະພີ່ນ້ອງເນາະ. ຄົນໄທຮັກຄົນລາວຄືລູກຄືຫຼານເນາະພີ່ນ້ອງເນາະ. ເຂົາເຈົ້າເຫັນຄົນລາວນີ້ຫາ ບອກເລີຍວ່າເຂົາເຈົ້າໃຫ້ໂອກາດເນາະພີ່ນ້ອງເນາະ. ສາວຫຼ້າເຫັນຫຼາຍຄົນແລ້ວເດ້ ທີ່ໄດ້ໂອກາດຈາກປະເທດໄທ, ໄດ້ໂອກາດດີໆຈາກຄົນໄທທີ່ຫຍິບຍື່ນໃຫ້ເນາະພີ່ນ້ອງ. ເພາະສະນັ້ນເຮົາຈົ່ງສ້າງແຕ່ມິດຕະພາບທີ່ດີຕໍ່ກັນເນາະພີ່ນ້ອງເນາະ. ໂອເຄພີ່ນ້ອງ, ສຳລັບຄລິບນີ້ສາວຫຼ້າກໍຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ, ກົດແຊ, ກົດຕິດຕາມໃຫ້ສາວຫຼ້າແດ່ເດີ. ສະບາຍດີ, ສະຫວັດດີຄ່ະ.